ܩܪܐ ܠܢ ܩܐ ܕܝܘܟܘܢ ܗܘ ܐܘܢܓܠܝܘܢ، ܥܕܢܐ ܕܡܪܢ ܟܠܐ ܠܗ ܥܠ ܡܪܙܐ ܕܝܡܬܐ، ܗܘ ܬܠܡܝܕܐ ܙܥܘܪܐ ܝܢ ܗܘ ܝܘܚܢܢ ܟܬܒ ܠܗ ܐܗܐ ܐܘܢܓܠܝܘܢ، ܒܐܡܪܐ ܝܠܗ ܩܐ ܦܛܪܘܣ، ܐܗܐ ܝܠܗ ܡܪܢ. ܥܕܢܐ ܕܦܛܪܘܣ ܒܫܡܥܐ ܝܠܗ ܡܪܢ، ܒܐܡܪܐ ܝܠܗ ܫܩܠ ܠܗ ܟܘܬܢܐ ܕܝܗ ܝܢ ܟܘܬܢܝܐ ܝܢ ܣܘܕܪܗ، ܩܡ ܚܠܨ ܠܗ ܝܢ ܩܡ ܐܣܪ ܠܗ ܒܚܨܗ ܘܕܪܝܐ ܠܗ ܓܢܗ ܘܙܝܠ ܠܗ ܠܟܣ ܡܪܢ. ܡܬܝ ܘܡܪܩܘܣ ܘܠܘܩܐ ܠܐ ܝܢܐ ܡܕܟܘܪܐ ܐܗܐ ܩܘܡܬܐ ܕܫܡܥܘܢ ܟܐܦܐ ܕܝܗܘܐ ܫܘܠܚܝܐ ܘܐܣܝܪܐ ܠܗ ܣܘܕܪܗ ܝܢ ܟܘܬܢܐ ܕܝܗ ܠܚܨܗ ܘܕܪܝܐ ܠܗ ܓܢܗ ܒܝܡܬܐ ܩܕ ܐܙܠ ܠܟܣ ܡܪܢ ܝܫܘܥ ܡܫܝܚܐ. ܝܗܘܐ ܫܘܠܚܝܐ، ܘܒܥܝ ܬܦܩ ܡܪܢ، ܣܘܕܪܗ ܩܡ ܐܣܪ ܠܗ ܒܚܨܗ، ܘܩܡ ܕܪܐ ܠܗ ܓܢܗ ܩܕ ܐܙܠ ܥܕܢܐ ܬܦܩ ܒܡܪܢ ܠܒܫ ܠܗ ܣܘܕܪܗ. ܘܝܗܘܐ ܚܕ ܡܢܕܝ ܥܝܕܝܐ، ܚܕ ܡܢܕܝ اعتيادي، ܚܕ ܡܢܕܝ طبيعي ܝܗܘܐ، ܩܕ ܐܢܫ̈ܐ ܕܝܢܐ ܓܘ ܝܡܐ ܘܕܝܢܐ ܨܝܕ̈ܐ، ܗܙܪܢ ܗܘܙܪܐ ܝܢܐ ܓܢܝܗܝ ܩܕ ܠܐ ܠܒܫܝ ܚܕ ܡܢܕܝ ܠܥܠ، ܟܘܬܢܐ ܕܝܗܝ ܠܐ ܠܒܫܝ ܠܗ، ܩܕ ܐܢ ܢܨܐ ܠܗ ܓܪܕܐ ܕܝܗܝ، ܝܢ شبكة ܕܝܗܝ ܢܨܐ ܠܗ، ܩܕ ܕܪܝ ܠܗ ܓܢܝܗܝ ܓܘ ܝܡܐ، ܩܕ ܡܕܪܣܝ ܠܗ ܗܘ ܓܪܕܐ ܕܝܠܗ ܣܢܝܩܐ ܠܬܘܪܨܐ ܝܢ ܕܪܣܬܐ. ܐܢܐ ܗܡܘܢܐ ܝܘܢ ܩܕ ܝܘܚܢܢ ܐܘܢܓܠܣܛܐ ܐܝܬ ܠܗ ܚܕ ܢܝܫܐ ܒܟܬܒܐ ܝܠܗ ܒܘܬ ܫܘܠܚܝܘܬܐ ܕܦܛܪܘܣ. ܐܝܟ ܕܝܕܥܝܬܘܢ ܟܠܘܟܘܢ، ܐܗܐ ܐܘܢܓܠܣܛܐ ܝܘܚܢܢ، ܚܕ ܬܐܘܠܘܓܝܐ، ܚܕ ܬܐܘܠܘܓܝ، ܚܕ لاهوتي ܒܟܬܒܐ ܝܠܗ. ܟܬܒܐ ܝܠܗ ܒܘܬ لاهوت ܕܝܫܘܥ ܡܫܝܚܐ، ܒܘܬ ܐܠܗܘܬܐ ܕܡܪܢ ܝܫܘܥ ܡܫܝܚܐ. ܐܢ ܩܪܝܬܘܢ ܠܗ ܟܬܒܐ ܕܐܘܢܓܠܣܛܐ ܝܘܚܢܢ، ܒܬ ܚܙܝܬܘܢ ܐܘܐ ܡܢܕܝ ܪܒܐ ܦܝܫܐ ܝܠܗ ܝܕܝܥܐ ܝܢ ܓܠܝܐ ܓܘ ܐܘܢܓܠܝܘܢ ܕܝܗ. ܘܐܗܐ ܐܘܢܓܠܣܛܐ ܝܘܚܢܢ، ܐܠܗܐ ܒܥܝܐ ܝܠܗ ܩܐ ܕܝܗ، ܝܗܒܐ ܝܠܗ ܐܗܐ ܛܝܒܘܬܐ ܩܕ ܟܬܒ ܒܘܬ ܐܠܗܐ، ܘܐܘܦ ܙܐ ܝܠܗ ܡܘܚܙܐ ܩܐ ܕܝܗ، ܦܝܫܐ ܡܘܚܙܐ ܩܐ ܕܝܗ ܓܘ ܫܡܝܐ ܡܘܕܝ ܐܝܬܢ. ܘܓܘ ܟܬܒܐ ܕܓܠܝܢܐ ܕܝܠܗ ܗܪ ܐܗܐ ܝܘܚܢܢ ܒܟܬܒܐ، ܪܒܐ ܒܬ ܚܙܚ ܬܡܐ ܫܘܦܢ̈ܐ ܕܡܪܢ ܒܓܠܝܐ ܝܠܗ ܩܐ ܕܝܗ، ܗܡܙܘܡܐ ܒܘܬ ܫܘܠܚܝܘܬܐ، ܝܢ ܒܘܬ ܥܪܛܠܝܘܬܐ. ܗܡܘܢܐ ܝܘܢ ܝܘܚܢܢ ܒܟܬܒܐ ܝܠܗ ܐܘܐ ܡܢܕܝ ܣܒܒ ܒܥܐ ܕܡܕܥ ܕܐܟܝ ܝܗܘܐ ܕܝܪܬܐ ܕܫܡܥܘܢ ܟܐܦܐ ܥܕܢܐ ܕܣܪܒ ܠܗ ܩܐ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܗܝ ܥܕܢܐ ܕܐܚܢܢ ܫܡܥܚ ܓܘ ܟܬܒܐ ܩܕܝܫܐ ܗܡܙܘܡܐ ܒܘܬ ܚܕܟܡܐ ܐܢܫ̈ܐ ܕܝܢܐ ܗܡܙܘܡܐ ܒܘܬ ܥܪܛܠܝܘܬܐ ܕܝܗܝ، ܝܢ ܫܘܠܚܝܘܬܐ ܕܝܗܝ، ܝܢ ܦܝܣܐ ܕܝܗܝ، ܝܢ عورة، ܝܢ عري ܕܝܗܝ، ܕܐܟܝ ܕܐܡܪܝ ܠܗ ܒܥܪܒܝ، ܐܝܬ ܠܗ ܢܝܫܐ ܕܡܕܟܘܪܐ ܝܠܗ ܐܗܐ ܡܢܕܝ. ܥܕܢܐ ܩܪܝܬܘܢ ܟܬܒܐ ܩܕܝܫܐ ܘܫܡܥܝܬܘܢ ܠܗ ܐܗܐ ܚܒܪܐ ܕܐܗܐ ܝܠܗ ܫܘܠܚܝܐ، ܝܢ ܒܬ ܦܝܫܐ ܓܠܝܬܐ ܫܘܠܚܝܘܬܐ ܕܐܗܐ ܐܢܫܐ، ܡܥܢܝܐ ܡܘܕܝ ܝܠܗ؟ ܝܠܗ ܫܘܠܚܝܐ، ܝܠܗ مجرد، ܝܠܗ ܠܝܬ ܡܢܗ ܛܝܒܘܬܐ ܕܐܠܗܐ، نعمة ܕܐܠܗܐ، ܠܝܬ ܡܢܗ ܒܘܪܟܬܐ ܕܐܠܗܐ، ܐܘܦ ܙܐ ܠܝܬ ܡܢܗ ܡܕܒܪܢܘܬܐ ܕܐܠܗܐ، ܘܠܝܬ ܡܢܗ ܐܘܦ ܙܐ ܐܠܗܐ ܠܐ ܝܠܗ ܡܢ ܕܗܘ ܐܢܫܐ. ܗܘ ܐܢܫܐ ܝܠܗ ܡܝܬܐ ܘܒܣܦܪܐ ܝܠܗ ܠܕܝܘܢ. ܚܕܐ ܓܗܐ ܐܚܪܬܐ ܒܬ ܬܢܢ ܩܐ ܕܝܘܟܘܢ. ܥܕܢܐ ܟܬܒܐ ܩܕܝܫܐ ܡܕܟܪ ܫܘܠܚܝܘܬܐ، ܠܐ ܝܠܗ ܡܥܢܝܐ ܫܘܠܚܝܘܬܐ ܕܓܘܠܐ. ܐܠܐ ܐܗܐ ܐܢܫܐ ܝܠܗ خالص ܦܪܝܩܐ ܡܢ ܛܝܒܘܬܐ ܕܐܠܗܐ، ܡܢ ܒܘܪܟܬܐ ܕܐܠܗܐ، ܡܢ ܡܕܒܪܢܘܬܐ ܕܐܠܗܐ، ܡܢ ܚܝܠܐ ܕܐܠܗܐ، ܡܢ ܚܝ̈ܐ ܕܝܗܒܠܗ ܐܠܗܐ، ܝܠܗ ܡܝܬܐ ܘܒܣܦܪܐ ܝܠܗ ܠܕܝܘܢ. ܗܘ ܡܢܕܝ ܩܕܡܝܐ ܝܠܗ ܥܕܢܐ ܕܐܢܫܐ ܫܡܛ ܦܘܩܕܢ̈ܐ ܕܐܠܗܐ. ܥܕܢܐ ܕوصايا ܕܐܠܗܐ ܠܐ ܥܒܕ ܠܗܘܢ. ܗܘ ܕܬܪܝ ܝܠܗ ܥܕܢܐ ܕܐܢܫܐ ܣܪܒ ܩܐ ܐܠܗܐ. ܥܕܢܐ ܕܣܪܒܬ ܩܐ ܐܠܗܐ، ܟܦܪܬ ܒܐܠܗܐ، ܐܘܦ ܬܡܐ ܟܬܒܐ ܡܕܟܘܪܐ ܝܠܗ ܩܐ ܕܝܢ ܩܕ ܠܝܬ ܛܝܒܘܬܐ ܕܐܠܗܐ ܡܢܗ. ܗܘ ܕܬܠܬܐ ܝܠܗ ܥܕܢܐ ܕܐܢܫܐ ܐܡܪ ܐܢܐ ܠܐ ܝܘܢ ܣܢܝܩܐ ܠܐܠܗܐ. ܝܕܥܝܬܘܢ ܐܚܬܘܢ، ܒܒܢ ܐܕܡ ܘܝܡܢ ܚܘܐ، ܐܠܗܐ ܒܪܝܐ ܝܗܘܐ ܩܐ ܕܝܗܝ ܫܘܠܚܝ̈ܐ. ܠܐ ܢܟܦܝ ܗܘܘ ܐܝܟ ܕܡܕܟܘܪܐ ܝܠܗ ܓܘ ܟܬܒܐ ܩܕܝܫܐ، ܓܘ ܟܬܒܐ ܒܪܝܬܐ ܩܦܠܐܘܢ 2 ܒܐܡܪܐ ܝܗܘܐ ܫܘܠܚܝ̈ܐ ܐܝܢܐ ܠܐ ܢܟܦܝ ܗܘܘ ܡܢ ܫܘܠܚܝܘܬܐ ܕܝܗܝ. ܡܢ ܕܐܟܐ ܒܝܕܥܝܐ ܝܘܚ ܩܕ ܐܠܗܐ ܠܐ ܝܠܗ ܡܨܘܬܐ ܒܘܬ ܫܘܠܚܝܘܬܐ ܕܓܘܠ̈ܐ. ܥܕܢܐ ܕܢܦܠ ܠܗܘܢ ܐܕܡ ܘܚܘܐ ܓܘ ܚܛܝܬܐ، ܗܘ ܡܢܕܝ ܩܕܡܝܐ ܕܩܡ ܥܒܕܝ ܠܗ ܝܕܥ ܠܗܘܢ ܓܢܝܗܝ ܝܢܐ ܫܘܠܚܝ̈ܐ. ܠܐ ܝܕܥ ܠܗܘܢ ܓܢܝܗܝ ܩܕ ܫܘܠܚܝ̈ܐ ܠܝܬ ܗܘܐ ܓܘܠ̈ܐ، ܩܡ ܟܣܝ ܠܗ ܓܢܝܗܝ، ܩܡ ܛܫܝ ܠܗ. ܝܕܥ ܠܗܘܢ، ܫܡܛ ܠܗܘܢ ܚܒܪܐ ܕܐܠܗܐ، ܦܘܩܕܢܐ ܕܐܠܗܐ ܫܡܛ ܠܗܘܢ، ܘܥܕܢܐ ܕܫܡܥ ܠܗܘܢ ܩܠܐ ܕܐܠܗܐ ܡܘ ܥܒܕ ܠܗܘܢ؟ ܩܡ ܛܫܝ ܠܗ ܓܢܝܗܝ. ܩܕ ܡܘ ܒܐܡܪܐ؟ ܩܡܘ ܛܘܫܝܐ ܠܘܟܘܢ ܓܢܝ؟ ܐܡܝܪܗ ܣܒܒ ܝܘܚ ܫܘܠܚܝ̈ܐ. ܘܐܠܗܐ ܝܕܥ ܩܕ ܐܢܝ ܒܪܝܐ ܝܢܐ ܩܐ ܕܝܗ ܫܘܠܚܝ̈ܐ ܘܠܐ ܢܟܦܝ. ܐܝܢܐ ܩܡܘ ܩܡ ܡܬܚܪܝ ܠܗ ܐܗܐ ܫܘܠܚܝܘܬܐ؟ ܩܡ ܡܬܚܪܝ ܠܗ ܡܢ ܣܒܒ ܫܡܛ ܠܗܘܢ ܦܘܩܕܢܐ ܕܐܠܗܐ. ܡܪܢ ܡܪܝܐ ܐܠܗܐ ܡܘ ܐܡܝܪܗ ܩܐ ܕܝܗܝ؟ ܐܡܝܪܗ ܚܘ ܠܐ ܐܟܠ ܠܘܟ ܡܢ ܕܗܝ ܐܝܠܢܐ ܕܐܢܐ ܦܩܕ ܠܝ ܩܐ ܕܝܘܟ. ܘܡܢܝ ܐܡܝܪܗ ܩܐ ܕܝܘܟܘܢ ܕܝܬܘܢ ܫܘܠܚܝ̈ܐ؟ ܝܥܢܝ ܡܘܕܥ ܠܗܘܢ، ܫܡܛ ܠܗܘܢ ܚܒܪܐ ܕܐܠܗܐ. ܘܥܕܢܐ ܫܡܛ ܠܗܘܢ ܚܒܪܐ ܕܐܠܗܐ، ܦܘܩܕܢܐ ܕܐܠܗܐ، ܡܘ ܗܘܐ ܠܗ ܒܝܗܝ؟ ܡܘܬܐ ܡܝܬ ܠܗܘܢ، ܛܝܒܘܬܐ ܕܐܠܗܐ ܦܪܩ ܠܗ ܡܢܝܗܝ، ܡܕܒܪܢܘܬܐ ܕܐܠܗܐ ܠܐ ܩܡ ܩܒܠܝ ܠܗ، ܐܠܗܐ ܠܐ ܗܘܐ ܠܗ ܡܢܝܗܝ، ܘܣܦܪ ܠܗܘܢ ܠܕܝܘܢ ܕܡܘܬܐ. ܩܐ ܗܕܟܐ ܒܐܡܪܐ ܝܘܚ ܟܬܒܐ ܩܕܝܫܐ ܥܕܢܐ ܕܡܕܟܪ ܫܘܠܚܝ̈ܐ، ܩܪܝܡܘܢ ܠܗ ܓܘ ܩܦܠܐܘܢ ܕ3 ܘܕ2، ܒܬ ܚܙܝܬܘܢ ܒܘܬ ܫܘܠܚܝܘܬܐ ܕܡܨܘܬܐ ܝܠܗ ܟܬܒܐ ܩܕܝܫܐ، ܥܕܢܐ ܕܐܕܡ ܘܚܘܐ ܫܡܛ ܠܗܘܢ ܦܘܩܕܢܐ ܕܐܠܗܐ. ܗܘ ܕܬܪܝ، ܥܕܢܐ ܕܐܢܫܐ ܣܪܒ ܩܐ ܐܠܗܐ. ܩܐ ܗܕܟܐ ܐܡܝܪܝ ܩܐ ܕܝܘܟܘܢ ܡܢ ܫܘܪܝܐ، ܝܘܚܢܢ ܐܝܬ ܗܘܐ ܠܗ ܚܕ ܢܝܫܐ ܩܕ ܡܕܟܘܪܐ ܝܠܗ ܩܕ ܫܡܥܘܢ ܝܗܘܐ ܫܘܠܚܝܐ. ܠܐ ܝܗܘܐ ܣܢܝܩܐ، ܣܒܒ ܓܢܗ ܒܐܡܪܐ ܝܠܗ، ܝܘܚܢܢ ܒܐܡܪܐ ܝܠܗ، ܐܢ ܟܠ ܡܢܕܝ ܕܝܠܗ ܥܒܝܕܐ ܝܫܘܥ ܠܕܐܗܐ ܦܐܬܐ ܕܐܪܥܐ ܦܐܫ ܟܬܝܒܐ ܓܘ ܟܬܒܐ، ܠܐ ܡܠܝ ܗܘܐ ܟܬܒ̈ܐ ܕܕܘܢܝܐ ܩܕ ܦܝܫܝ ܗܘܘ ܡܘܕܟܪ̈ܐ. ܐܝܢܐ ܩܡܘ ܡܕܟܘܪܐ ܝܘܬ ܐܗܐ؟ ܩܕ ܡܕܟܪ ܩܐ ܕܝܢ ܩܕ ܐܗܐ ܫܡܥܘܢ ܝܗܘܐ ܣܪܝܒܐ ܩܐ ܐܠܗܐ ܘܩܐ ܡܪܢ ܝܫܘܥ ܡܫܝܚܐ ܬܠܬܐ ܓܗ̈ܐ، ܕܒܝܩܐ ܗܘܐ ܪܩܝ. ܐܢ ܟܠܗ ܣܪܒܝ ܠܘܟ، ܐܢܐ ܠܐ ܣܪܒܢܘܟ. ܡܪܢ ܐܡܝܪܗ ܬܠܬܐ ܓܗ̈ܐ ܒܬ ܣܪܒܬ ܠܝ ܡܢ ܩܕܡ ܩܪܐ ܩܪܘܝܐ. ܫܡܥܘܢ ܟܐܦܐ ܠܐ ܝܗܘܐ ܠܐܟܐ ܕܠܐ ܡܚܘܒܐ ܩܐ ܡܪܢ ܝܫܘܥ ܡܫܝܚܐ. ܘܠܐ ܐܘܦ ܙܐ ܡܪܢ ܝܗܘܐ ܣܢܝܐ ܩܐ ܫܡܥܘܢ ܕܐܡܝܪܗ ܬܠܬܐ ܓܗ̈ܐ ܒܬ ܣܪܒܬ ܠܝ. ܐܝܢܐ ܫܡܥܘܢ ܠܐܟܐ ܠܐ ܝܗܘܐ ܗܡܘܢܐ ܒܡܢܕܝ ܕܝܠܗ ܟܬܝܒܐ. ܕܟܬܝܒܐ ܝܠܗ ܩܕ ܒܬ ܡܚܢ ܠܗܘܢ ܪܥܝܐ ܘܒܬ ܒܪܒܙܝ ܥܪ̈ܒܐ. ܡܪܢ ܒܥܐ ܠܗ ܩܕ ܡܠܦ ܩܐ ܫܡܥܘܢ، ܫܡܥܘܢ، ܗܘ ܡܢܕܝ ܕܝܠܗ ܟܬܝܒܐ ܠܐ ܐܢܬ ܘܠܐ ܗܝܟ ܚܕ ܡܨܐ ܡܟܠܐ ܠܗ، ܐܝܢܐ ܠܘܦ ܡܢܕܝ ܕܐܡܪܢ ܩܐ ܕܝܘܟ. ܒܬ ܡܚܝ ܪܥܝܐ، ܒܪܒܙܝ ܥܪ̈ܒܐ، ܒܬ ܣܪܒܬ ܠܝ. ܬܠܬܐ ܓܗ̈ܐ ܦܝܫܠܗ ܣܪܝܒܐ ܡܪܢ ܒܝܕ ܡܢܝ؟ ܒܝܕ ܫܡܥܘܢ. ܐܝܢܐ ܠܐܟܐ ܡܪܢ ܡܕܘܪܐ ܝܠܗ ܗܝ ܒܘܪܟܬܐ، ܗܝ ܛܝܒܘܬܐ ܚܕܐ ܓܗܐ ܐܚܪܬܐ ܩܐ ܡܢܝ؟ ܩܐ ܫܡܥܘܢ، ܩܕ ܡܚܙܘܝܐ ܝܠܗ ܐܘܢܓܠܣܛܐ ܝܘܚܢܢ ܩܕ ܕܐܟܝ ܕܥܪܗ ܫܡܥܘܢ ܟܐܦܐ، ܥܕܢܐ ܕܡܘܕܝ؟ ܥܕܢܐ ܣܪܒ ܠܗ ܩܐ ܡܪܢ ܚܕܐ ܓܗܐ ܐܚܪܬܐ ܡܪܢ ܩܡ ܝܗܒܢ ܗܪ ܓܘ ܕܗܘ ܐܘܢܓܠܝܘܢ ܕܩܪܐ ܠܢ ܐܕܝܘܡ، ܕܝܠܗ 21 ܡܢ ܓܪܓܐ ܕ15. ܡܢ ܒܬܪ ܕܐܟܠ ܠܗܘܢ ܫܪܘܬܐ، ܐܡܝܪܗ ܝܫܘܥ ܠܫܡܥܘܢ ܟܐܦܐ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ ܒܘܫ ܙܘܕܐ ܡܢ ܕܐܢܝ؟ ܓܘܘܒ ܠܗ ܫܡܥܘܢ ܟܐܦܐ: ܗܐ ܡܪܝ، ܐܢܬ ܝܕܥܬ ܕܟܐ ܡܚܒܢܘܟ. ܐܡܝܪܗ ܐܠܗ ܝܫܘܥ: ܡܪܥܝ ܦܐܪ̈ܝ. ܐܡܝܪܗ ܝܫܘܥ ܓܗܐ ܕܬܪܝ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ؟ ܓܘܘܒ ܠܗ ܫܡܥܘܢ ܟܐܦܐ: ܗܐ ܡܪܝ، ܐܢܬ ܟܐ ܝܕܥܬ ܕܟܐ ܡܚܒܢܘܟ. ܘܐܡܝܪܗ ܐܠܗ ܝܫܘܥ: ܡܪܥܝ ܥܪ̈ܒܝ. ܒܘܩܪܗ ܝܫܘܥ ܓܗܐ ܕܬܠܬܐ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ؟ ܠܐܟܐ ܒܟܬܒܐ ܝܠܗ ܝܘܚܢܢ ܐܘܢܓܠܣܛܐ، ܒܐܡܪܐ ܝܠܗ، ܦܫܡ ܠܗ ܫܡܥܘܢ ܟܐܦܐ ܕܒܘܩܪܗ ܡܢܗ ܝܫܘܥ ܓܗܐ ܕܬܠܬܐ. ܠܐܟܐ ܫܡܥܘܢ ܦܫܡ ܠܗ، ܣܒܒ ܒܘܬ ܥܕܢܐ ܡܪܢ ܟܠܐ ܠܗ ܬܠܬܐ، ܣܒܒ ܬܠܬܐ ܓܗ̈ܐ ܣܪܝܒ ܗܘܐ ܠܗ، ܝܗܘܐ ܫܠܝܚܐ ܡܢ ܕܗܝ ܛܝܒܘܬܐ ܕܐܠܗܐ. ܡܘܕܝ ܝܠܗ ܒܐܡܪܐ ܥܕܢܐ ܦܫܡ ܠܗ ܫܡܥܘܢ؟ ܣܒܒ ܝܕܥ ܠܗ ܐܘܐ ܡܫܝܚܐ ܝܠܗ. ܡܢܕܝ ܕܐܡܪܗ ܗܘܐ. ܐܡܝܪܗ ܩܐ ܕܝܝ ܒܬ ܣܪܒܬ ܠܝ، ܩܡ ܣܪܒܢ ܠܗ. ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܒܐܡܪܐ ܝܠܗ ܐܢܬ ܟܐ ܝܕܥܬ ܟܠ ܡܢܕܝ. ܠܐܟܐ استسلام ܥܒܕܐ ܝܠܗ ܗܝ ܪܡܘܬܐ ܕܫܡܥܘܢ ܟܐܦܐ ܕܐܡܝܪܗ ܐܢ ܟܠܗ ܣܪܒܝ ܠܘܟ ܐܢܐ ܠܐ ܣܪܒܢܘܟ. ܠܐܟܐ ܒܐܡܪܐ ܝܠܗ ܩܐ ܕܝܗ ܐܢܬ ܟܐ ܝܕܥܬ ܟܠ ܡܢܕܝ ܘܐܢܬ ܟܐ ܝܕܥܬ ܕܟܐ ܡܚܒܢܘܟ. ܐܡܝܪܗ ܐܠܗ ܝܫܘܥ: ܡܪܥܝ ܘܢܝ. ܠܐܟܐ ܕܥܪܗ ܒܘܪܟܬܐ، ܕܥܪܗ ܠܒܝܫܬܐ ܕܫܡܥܘܢ ܚܕܐ ܓܗܐ ܐܚܪܬܐ ܡܪܢ ܥܕܢܐ ܩܡ ܝܗܒܠ ܠܗ ܩܐ ܕܝܗ. ܡܢܕܪܫ ܐܢܫܐ ܟܬܒܐ ܩܕܝܫܐ ܟܐ ܡܕܟܪ ܥܕܢܐ ܒܘܬ ܫܘܠܚܝܘܬܐ ܝܠܗ ܥܕܢܐ ܕܐܢܫܐ ܗܝ ܐܡܪ ܩܐ ܓܢܗ: ܐܢܐ ܠܐ ܝܘܢ ܣܢܝܩܐ ܠܐܠܗܐ. ܐܢܐ ܠܐ ܝܘܢ ܣܢܝܩܐ ܠܦܘܠܚܢܐ ܕܐܠܗܐ. ܡܕܟܘܪܐ ܝܠܗ ܐܗܐ ܐܝܟܐ، ܐܗܐ ܝܘܚܢܢ ܓܘ ܟܬܒܐ ܕܓܠܝܢܐ ܡܕܟܘܪܐ ܝܠܗ، ܒܐܡܪܐ ܝܠܗ ܩܦܠܐܘܢ ܕ3 ܘܓܪܓܐ ܕ17، ܟܬܒܐ ܝܠܗ ܩܐ ܡܠܐܟܐ ܕܠܘܕܝܩܝܐ: ܒܐܡܪܐ ܝܘܬ ܥܬܝܪܐ ܝܘܢ ܘܡܘܙܝܕܐ ܝܘܢ ܘܠܡܢܕܝ ܠܐ ܝܘܢ ܣܢܝܩܐ. ܐܝܢܐ ܠܐ ܝܘܬ ܒܝܕܥܝܐ ܕܫܩܝ ܝܘܬ ܘܕܘܝܐ، ܝܥܢܝ بائس، ܘܡܣܟܢܐ ܘܣܡܝܐ ܘܫܘܠܚܝܐ. ܐܢܝ ܐܡܪܝ ܗܘܘ ܠܐ ܝܘܚ ܣܢܝܩܐ ܠܐܠܗܐ، ܐܚܢܢ ܝܘܚ ܥܬܝܪ̈ܐ ܝܘܚ. ܐܦ ܐܕܝܘܡ ܐܢܫܐ، ܟܬܒܐ ܒܐܡܪܐ ܝܠܗ ܩܐ ܕܝܢ، ܐܢ ܐܕܝܘܡ ܝܘܡܐ ܐܢܫܐ ܐܡܪ ܐܢܐ ܠܐ ܝܘܢ ܣܢܝܩܐ ܠܐܠܗܐ، ܝܠܗ ܐܝܟ ܕܒܐܡܪܐ ܝܠܗ ܡܪܢ ܝܘܬ ܫܩܝܐ ܘܝܘܬ إنسان بائس ܘܝܘܬ ܡܣܟܢܐ ܘܣܡܝܐ ܘܝܘܬ ܦܩܝܪܐ ܘܝܘܬ ܫܘܠܚܝܐ. ܣܒܒ ܕܠܐ ܐܠܗܐ ܟܠܢ ܣܡܝ̈ܐ ܝܘܚ ܡܘܚܒ̈ܝ. ܩܐ ܗܕܟ ܡܪܢ ܡܠܘܦܐ ܝܠܗ ܩܐ ܕܝܢ ܚܕܐ ܓܗܐ ܐܚܪܬܐ ܐܗܐ ܝܘܚܢܢ ܐܘܢܓܠܣܛܐ. ܡܘܕܝ ܝܠܗ ܟܬܒܐ ܩܐ ܕܝܢ؟ ܟܬܒܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ ܕ16 ܘܓܪܓܐ ܕ15 ܡܢ ܟܬܒܐ ܕܓܠܝܢܐ. ܡܚܙܘܝܐ ܝܠܗ ܡܢܕܝ ܓܘ ܫܡܝܐ ܥܕܢܐ ܕܒܚܙܝܐ ܝܠܗ ܫܒܥܐ ܡܚܝ̈ܬܐ ܕܐܠܗܐ ܒܡܚܝܐ ܝܠܗ ܓܘ ܦܪܩܬܐ ܕܥܠܡܐ، ܡܫܕܘܪܐ ܝܠܗ ܫܒܥܐ ܡܠܐܟ̈ܐ ܩܕ ܡܚܝ ܘܝܠܬ، ܚܡܬܐ ܕܐܠܗܐ ܨܠܝܐ ܠܐܪܥܐ. ܘܓܘ ܡܚܝܬܐ ܕܐܫܬܐ ܕܝܠܗ ܡܚܝܐ ܐܗܐ ܡܠܐܟܐ ܡܘܕܝ ܝܠܗ ܒܟܬܒܐ، ܡܘܕܝ ܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ ܩܐ ܕܐܢܝ ܘܩܐ ܕܝܢ. ܒܐܡܪܐ ܝܠܗ: ܗܐ ܒܐܬܝܐ ܝܘܢ ܐܝܟ ܓܢܒܐ، ܛܘܒܐ ܠܗܘ ܕܝܠܗ ܪܥܝܫܐ ܘܢܛܪ ܓܘܠܗ، ܢܛܪ ܓܘܠܗ، ܠܐ ܚܕܪ ܫܘܠܚܝܐ ܕܚܙܝ ܦܘܪܣܝܐ، ܚܙܝ ܫܘܠܚܝܘܬܐ ܕܝܗ. ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܐܡܪܐ ܟܠ ܚܕ ܢܛܪ، ܠܐ ܝܠܗ ܒܐܡܪܐ ܢܛܪܚ ܓܘܠܢ. ܠܐ ܝܠܗ ܒܐܡܪܐ ܒܘܬ ܕܐܢܝ ܓܘܠ̈ܐ، ܒܐܡܪܐ ܟܠ ܚܕ ܢܛܪ ܓܘܠܗ ܘܕܠܐ ܚܕܪ ܫܘܠܚܝܐ ܐܘܦ ܚܕ ܦܐܫ ܢܟܝܦܐ. ܡܘܕܝ ܝܠܦܚ ܡܢ ܕܐܗܐ ܕܝܠܗ ܕܐܗܐ ܐܘܢܓܠܝܘܢ ܕܐܕܝܘܡ، ܝܘܠܦܢܐ ܕܐܕܝܘܡ؟ ܝܠܦܚ ܡܢܗ ܐܘܐ ܡܢܕܝ ܡܘܚܒ̈ܝ: ܟܠ ܚܕ ܐܢܫܐ ܕܝܠܗ ܫܡܝܛܐ ܘܕܒܫܡܛܐ ܝܠܗ ܦܘܩܕܢܐ ܕܐܠܗܐ، ܠܝܬ ܡܢܗ ܐܠܗܐ. ܟܠ ܐܢܫܐ ܣܪܒ ܩܐ ܡܪܢ ܝܫܘܥ ܡܫܝܚܐ ܐܝܟ ܦܪܘܩܐ، ܐܘܦ ܐܗܐ ܐܢܫܐ ܠܝܬ ܡܢܗ، ܝܠܗ ܫܘܠܚܝܐ ܡܢ ܛܝܒܘܬܐ ܕܐܠܗܐ. ܟܠ ܚܕ ܐܢܫܐ ܕܐܡܪ ܠܐ ܝܘܢ ܣܢܝܩܐ ܠܐܠܗܐ، ܐܘܦ ܐܗܐ ܐܢܫܐ ܡܝܬܐ ܝܠܗ ܘܠܝܬ ܠܗ ܚܝ̈ܐ. ܣܒܒ ܡܘ؟ ܣܒܒ ܒܬ ܦܝܫܝ ܓܠܝ̈ܐ ܦܘܠܚܢ̈ܐ ܕܝܗ. ܩܐ ܗܕܟܐ ܡܘܚܒ̈ܝ، ܐܕܝܘܡ ܝܘܡܐ ܗܘܚ ܪ̈ܥܝܫܐ ܘܗܘܚ ܦܬܝܚ̈ܐ ܚܝܠܢ ܘܬܚܡܢܝܬܢ ܩܕ ܠܐ ܦܝܫܐ ܚܙܝܬܐ ܫܘܠܚܝܘܬܐ ܕܝܢ. ܐܕܝܘܡ ܡܪܢ ܒܐܡܪܐ ܝܠܗ ܩܐ ܕܝܢ: ܗܘܝܡܘܢ ܗܫܝܪ، ܐܢ ܩܘܕܡܐ ܝܘܡܐ ܐܚܪܢܐ ܗܘܐ ܠܘܟܘܢ ܐܝܟ ܕܐܢܝ ܕܡܕܟܘܪܐ ܝܢܐ ܟܬܒܐ ܩܕܝܫܐ، ܐܢ ܡܛܐ ܠܘܟܘܢ ܟܣܠܝ، ܟܬܒܐ ܕܚܝܘܟܘܢ ܒܬ ܦܐܫ ܦܬܝܚܐ. ܗܝ ܥܕܢܐ ܒܬ ܦܝܫܐ ܦܬܝܚܬܐ ܦܘܠܚܢܐ ܕܟܠ ܚܕ ܡܢܢ. ܗܝ ܥܕܢܐ ܐܢܫܐ ܒܬ ܦܐܫ ܓܠܝܐ، ܥܕܢܐ ܕܐܡܪܐ ܫܘܠܚܝܘܬܐ ܒܬ ܦܝܫܝ ܓܠܝ̈ܐ. ܗܝ ܥܕܢܐ ܬܡܐ ܡܪܢ ܒܬ ܡܕܟܪ ܩܐ ܕܝܝ ܘܩܐ ܕܝܘܟܘܢ، ܩܐ ܕܐܢܝ ܕܝܢܐ ܫܘܠܚܝ̈ܐ ܒܗܡܙܡܢ ܕܐܠܗܐ، ܒܬ ܡܕܟܪ ܩܐ ܕܝܗ: ܟܡܐ، ܚܙܝ، ܟܡܐ ܝܘܬ ܓܘܢܓܪܐ ܩܐ ܐܚܘܢܘ̈ܬܝ ܙܥܘܪ̈ܐ. ܗܐ ܚܙܝ، ܟܡܐ ܝܘܬ ܐܢܬ ܠܐ ܝܘܬ ܗܘܝܪܐ ܩܐ ܡܣܟܢ̈ܐ. ܗܐ ܚܙܝ، ܟܡܐ ܝܘܬ ܫܡܝܛܐ ܦܘܩܕܢܝ. ܗܐ ܚܙܝ، ܟܡܐ ܝܘܬ ܣܪܝܒܐ ܩܐ ܕܝܝ. ܗܐ ܚܙܝ، ܚܙܝ ܠܐܟܐ، ܚܙܝ ܓܢܘܟ. ܬܡܐ ܒܬ ܗܘܬ ܢܟܦܬܐ ܥܕܢܐ ܕܡܚܙܐ ܠܗ ܐܡܪ ܚܙܝ ܓܢܘܟ ܡܘܕܝ ܗܘܐ ܠܗ، ܚܙܝ ܐܝܟܐ ܒܓܢܒܐ ܝܘܬ. ܚܙܝ ܐܝܟܐ ܣܥܘܪܐ ܝܘܬ. ܚܙܝ ܐܝܟܐ ܗܘܝܐ ܬܪܩܠܬܐ ܩܡ ܐܚܘܢܘ̈ܬܐ. ܚܙܝ ܐܝܟܐ ܒܟܦܪܐ ܝܘܬ ܒܝܝ. ܚܙܝ ܐܝܟܐ ܘܚܙܝ ܐܝܟܐ ܘܚܙܝ ܦܘܠܚܢܘܟ. ܬܡܐ ܒܬ ܗܘܝܐ ܢܟܦܬܐ ܥܕܢܐ ܕܡܪܢ ܫܠܚ ܠܗ ܗܘ ܦܪܕܐ ܕܝܗܘܐ ܛܫܝܐ ܡܢ ܫܘܠܢ ܘܓܠܐ ܠܢ ܩܡ ܐܚܪ̈ܢܐ ܒܐܡܪܚ: ܛܘܒܐ، ܛܘܒܐ ܕܐܠܗܐ، ܠܐ ܗܘܐ ܓܠܝܐ ܐܗܐ ܡܢܕܝ ܡܘܚܒ̈ܝ. ܣܒܒ ܢܟܦܚ ܐܢ ܐܕܝܘܡ ܝܘܡܢ̈ܐ ܐܝܬܠܢ ܫܘܠܢ̈ܐ ܛܫܝ̈ܐ ܘܠܐ ܝܕܥܚ ܒܝܗ، ܐܠܗܐ ܝܕܥ ܠܗܘܢ. ܘܐܝܢܐ ܐܢ ܠܐ ܕܥܪܚ ܡܢܝܗܝ ܘܠܐ ܕܥܪܚ ܡܢ ܕܐܢܝ ܦܘܠܚܢ̈ܐ ܕܒܥܒܕܚ ܠܗܝ، ܗܡ ܡܢܗܘܢ ܒܬ ܦܝܫܚ ܐܝܟ ܚܕ ܦܪܕܐ ܓܠܝܐ، ܚܙܝ ܓܢܘܟ ܘܩܡ ܟܠܗ ܒܬ ܦܝܫܝ ܚܙܝܐ، ܚܙܝ ܡܘܕܝ ܝܘܬ ܒܥܒܕܐ ܓܘ ܚܝܘܬܘܟ، ܡܘܕܝ ܒܦܠܚܐ ܝܘܬ، ܚܙܝ ܩܕ ܠܐ ܐܡܪܬ ܩܐ ܡܘܕܝ ܒܕܝܢܐ ܝܘܢ ܩܐ ܕܝܘܟ، ܚܙܝ ܐܝܟܐ ܕܡܘܕܝ ܝܘܬ ܥܒܝܕܐ ܓܘ ܚܝܘܬܘܟ. ܗܕܟܐ ܝܠܗ ܗܘ ܐܢܫܐ ܕܝܠܗ ܪܚܩܐ ܡܢ ܐܠܗܐ. ܐܝܢܐ ܐܕܝܘܡ ܝܘܡܐ ܡܘܚܒ̈ܝ، ܡܪܢ ܣܩܝܪܐ ܝܠܗ ܩܐ ܕܝܢ ܠܒܝܫܬܐ ܩܕ ܡܛܫܝ ܠܗ ܫܘܠܚܝܘܬܐ ܕܝܢ. ܠܒܝܫܬܐ ܕܝܠܗ ܡܣܝܘ ܒܕܡܗ. ܠܒܝܫܬܐ ܕܝܠܗ ܣܩܝܪܘ ܒܒܙܡܪ̈ܐ ܕܡܚܐ ܠܗܘܢ ܐܝܕܬ̈ܗ، ܒܐܡܪܐ ܝܠܗ ܒܐܢܝ ܒܬ ܗܘܐ ܠܘܟܘܢ ܦܘܪܩܢܐ. ܐܢ ܐܕܝܘܡ ܝܘܡܐ ܠܐ ܚܠܨܚ ܠܗ ܓܢܢ ܒܡܪܢ ܝܫܘܥ ܡܫܝܚܐ، ܘܠܐ ܗܘܚ ܡܢܗ، ܗܘܚ ܚܬܪܓܡ، ܒܬ ܦܝܫܚ ܓܠܝ̈ܐ ܩܡ ܟܠܝܗܝ ܡܢܝ ܝܘܚ ܐܚܢܢ ܒܝܘܡܐ ܐܚܪܝܐ. ܐܝܢܐ ܐܢ ܗܘܚ ܥܡ ܡܪܢ، ܒܬ ܡܟܣܐ ܠܢ ܒܕܗܝ ܠܒܝܫܬܐ ܕܝܠܗ ܡܘܠܒܫܐ ܩܐ ܕܝܢ، ܕܝܠܗ ܠܒܝܫܬܐ ܢܘܗܪܢܝܬܐ، ܕܝܠܗ ܡܥܡܘܕܝܬܐ ܩܕܝܫܬܐ، ܕܝܢܐ ܠܒܝܫܬܐ ܕܫܡܝܐ، ܕܠܐ ܦܝܫܚ ܚܙܝܐ ܫܘܠܚܝ̈ܐ ܗܘ ܝܘܡܐ. ܐܝܢܐ ܐܢ ܐܕܝܘܡ ܠܐ ܗܘܚ ܚܐܨܪ، ܩܘܕܡܐ ܝܘܚ ܓܠܝ̈ܐ، ܘܐܝܬܢ ܚܦܬܐ ܓܘܪܬܐ، ܒܐܡܪܚ ܛܘܒܐ ܕܠܐ ܗܘܐ ܓܠܝܐ ܐܗܐ، ܘܛܘܒܐ ܕܦܪܡܢ ܗܘܐ ܠܗ ܐܗܐ ܓܘ ܚܝܘܬܝ، ܕܡܪܢ ܠܐ ܡܚܙܐ ܗܘܐ ܠܗ ܐܗܐ ܩܡ ܥܝܢܝ، ܩܡ ܐܢܫ̈ܝ ܘܚܙܡܢ̈ܝ ܟܠܝܗܝ، ܟܡܐ ܚܦܬܐ ܝܠܗ ܩܐ ܕܝܝ. ܐܝܢܐ ܐܕܝܘܡ ܪܫܚ ܡܘܚܒ̈ܝ، ܫܡܥܘܢ ܕܥܪܗ، ܐܡܝܪܗ ܐܢܬ ܝܕܥܬ ܟܠ ܡܢܕܝ. ܐܕܝܘܡ ܐܡܪܚ ܩܐ ܡܪܢ، ܐܢܬ ܝܕܥܬ ܡܘܕܝ ܝܢܐ ܫܘܠܢ̈ܢ ܛܫܝ̈ܐ. ܫܒܘܩ ܠܢ ܩܕ ܬܝܒܚ ܘܕܥܪܚ. ܝܕܥܚ ܟܡܐ ܦܫܝܛܐ ܐܝܕܚ ܫܩܝܠܚ ܡܢ ܐܢܫ̈ܐ ܒܚܝܠܐ. ܘܥܒܝܕܚ ܡܢܕܝܢ̈ܐ ܐܢܬ ܠܐ ܡܚܒܬ ܠܗܘܢ. ܐܕܝܘܡ ܝܐ ܡܪܝ، ܡܕܥܪ ܟܣܠܘܟ، ܩܕ ܡܟܣܬ ܠܝ ܒܕܗܘ ܝܘܡܐ ܕܠܐ ܢܟܦܢ ܒܫܘܠܚܝܘܬܐ ܕܝܝ ܘܒܦܘܠܚܢ̈ܐ ܕܐܘܬܝܢ ܥܒܝܕܝ ܘܬܝܢ ܥܒܕܐ ܐܕܝܘܡ ܝܘܡܐ. ܝܐ ܡܪܝ، ܡܪܚܡ ܥܠܝ. ܐܠܗܐ ܡܪܚܡ ܥܠ ܟܠܢ، ܐܠܗܐ ܡܠܒܫ ܠܢ ܗܝ ܠܒܝܫܬܐ ܫܦܝܪܬܐ ܕܡܠܟܘܬܐ ܕܫܡܝܐ، ܩܕ ܡܓܕ ܗܘܚ ܚܫܝܚ̈ܐ ܘܗܘܚ ܒܢܘܢ̈ܐ ܩܐ ܒܒܢ ܕܫܡܝܐ. ܡܪܝܐ ܢܛܪ ܩܐ ܟܠܘܟܘܢ. ܐܡܝܢ.